ມາພີ່ນ້ອງ ມື້ນີ້ພາພີ່ພານ້ອງມາເຮັດຕົ້ມບ່າງແຊບໆ ພີ່ນ້ອງ ຕົ້ມບ່າງໃສ່ໄຂ່ ໃສ່ບ່າງສອງຕົວ ໄຂ່ໃສ່ ແລ້ວກະເອົາບ່າງໃສ່ ຕົ້ມໃຫ້ສຸກພີ່ນ້ອງ ນ້ຳເດືອດຟົດ ບົກໆໆໆເນາະ. ພິກໃສ່ ພິກຂົ້ວເນາະ ພິກໃສ່ນ້ຳຕົ້ມໄກ່ ຫຼັງຈາກນັ້ນກໍຝາໝໍ້ປິດໄວ້ ຄົນເບິ່ງເນາະ ສຸກແລ້ວ ຕັກອອກມາ ຕັກອອກມາ ເພື່ອເອົາມາຟັກເນາະ. ໂອ້ຍ ຮ້ອນຫຼາຍ ຮ້ອນຫຼາຍພີ່ນ້ອງ. ເນື້ອສວຍໆ ເປື່ອຍໆ ຫຼັງຈາກນັ້ນກໍມາພັກໃຫ້ມັນເຢັນເນາະພີ່ນ້ອງເນາະ ຮຽບຮ້ອຍ. ໂອ້ ເປັນຕາແຊບພີ່ນ້ອງ. ມື້ນີ້ຊິມາເບິ່ງສູດເດັດຈາກ ສູດເດັດເນາະ ຈາກບ່າວພຸດບ້ານນາ. ໂອ້ ເປັນຕາແຊບ ເນື້ອນຸ້ມຫອມໃບມະກູດເນາະ. ວ້າວ ສຸດຍອດແຮງພີ່ນ້ອງ ສຸດຍອດແຮງ. ພັກເພື່ອໃຫ້ມັນເຢັນເນາະ ເພື່ອເຮົາຈະມາຕັດເປັນຕອນເປັນຕອນອີກເທື່ອໜຶ່ງເນາະ. ໂອ້ ຄັກຫຼາຍພີ່ນ້ອງ ຄັກຫຼາຍ. ເອົ້າ ຫຼັງຈາກນັ້ນເຮົາກໍມາຟັກ ຟັກ ຄ່ອຍຫັ່ນອອກ ຕອນເປັນຕອນເນາະ ຈາກເຊຟພຸດເຮົາ ຝີມືລະດັບຂອງກິນນີ້ ບໍ່ມີບ່ອນຕີເນາະພີ່ນ້ອງ. ໂອ້ຍ ເວົ້າເລື່ອງຂອງແກ້ມນີ້ ໂອ້ຍ ເຊຟພຸດນີ້ຈັດການໃຫ້ແບບແຊບໆ ມັກແບບໃດສັ່ງມາເນາະ ເຊຟພຸດເຮົາຈັດໃຫ້. ອາຫານແລງເນາະ ຂົມໆຈັກໜ່ອຍເນາະ ບັນຍາກາດເຢັນໆ ຝົນຕົກຈັກໜ່ອຍ. ປາກເປັນຕອນນ້ອຍໆ ນ້ອຍໆເນາະ ເພື່ອໃຫ້ມັນເຂົ້າກົມກືນກັນ. ອຸ້ຍ ສວຍໆ ພີ່ນ້ອງ. ໂອ້ຍ ຫຼັງຈາກນັ້ນໂຕທີສອງມາອີກເນາະ ເອົາມາ ຕັດຫົວອອກ ຜ່າຫົວອອກເປັນຕອນນ້ອຍໆ ຕັດເປັນຕອນ ເປັນຕອນ ເປັນຕອນ. ເນາະ ຂົມອຳລຳເລີຍພີ່ນ້ອງ. ໂອ້ ບ່າງນີ້ຂົມເນາະ ນີ້ເປັນບ່າງໃຫຍ່ເນາະ ເປັນບ່າງກະແຕເນາະ ໂຕໃຫຍ່ແດ່ຈັກໜ່ອຍ ລັກສະນະໂຕໃຫຍ່ແດ່ເນາະ ສັງເກດເບິ່ງໄກໆເນາະພີ່ນ້ອງ. ໂອ້ ໂຕສ່ຳແຂນຄິວພຸ້ນແຫຼະເນາະພີ່ນ້ອງເນາະ. ເປັນບ່າງໃຫຍ່ ແລ້ວກໍຟັກເລີຍແຫຼະເນາະ ຟັກເລີຍ ຕັດເປັນຕອນເປັນຕອນເນາະ. ເຊຟເຮົາເນາະ ລູກນ້ອງເຊຟກໍຖ້າຢູ່ທາງລຸ່ມພຸ້ນ ລູກນ້ອງເຊຟ. ຕັດເປັນຕອນນ້ອຍໆເນາະ ຕອນໃຫຍ່ກໍຫັ່ນອອກອີກເນາະ ເອົ້າ ພໍດີໃຫ້ເຊຟທາງລຸ່ມຈັດການໄປອີກ. ເຊຟນ້ອຍກໍມາອີກ ເຊຟຕິ່ມເນາະ. ຫຼັງຈາກນັ້ນຂັ້ນຕອນສຸດທ້າຍບັດນີ້ ຄວັກໄກ່ໃສ່ແລ້ວບັດນີ້ນະ ຕັດຕອນໄກ່ໃສ່. ໂອ້ຍ ເປັນໄກ່ປ່າເດ້ພີ່ນ້ອງ ໄກ່ປ່າ ບໍ່ແມ່ນໄກ່ບ້ານເຮົາ ໄກ່ປ່າໂຕໜຶ່ງມາຟັກໃສ່ກັນ. ຟັກໃສ່. ໂອ້ຍ ຄັກຫຼາຍພີ່ນ້ອງເອີຍ ຟັກ ຟັກ ມືກ້ອງເຮົາຢາກຊິສັ່ນໆແດ່ເນາະ ມືກ້ອງເຮົາ. ຟັກຢູ່ຊັ້ນແຫຼະເນາະ ຕອນນ້ອຍໆ ນ້ອຍໆ ມັນເຂົ້າກົມກືນກັນເນາະ ແລ້ວສົດຂົມໆໃສ່ກັນ. ແບ່ງຊິ້ນແບ່ງຕອນ ຟັກໆໆກັນໃສ່ ຕັດເປັນຕອນເປັນຕອນເນາະ. ໂອ້ຍ ຕັດອອກເປັນຕອນເຂົ້າກັນເນາະ. ໃສ່ຟັກໃສ່ເນາະ ໃສ່ຊິເບິດແຫຼະ. ເອົາ ໄດ້ທີ່ໄດ້ທາງ ຟັກຮຽບຮ້ອຍແລ້ວ ກໍຊິມາໃສ່ໝໍ້ບັດນີ້ ໂອ້ຍ ເອົາ